ସାଙ୍ଗମାନେ, ଚାଲନ୍ତୁ ଦେଖିବା ମୁଁ ଦ୍ୱିପହରେ ଖାଇବା ପାଇଁ କ'ଣ ବନେଇଛି। ତାକୁ ଦେଖନ୍ତୁ, ମୁଁ ମଟର ଆଉ ବୋଇତାଳୁ ସିଝେଇଛି, ସିଝିଗଲେ ତାକୁ ମସଲା ପେଷ୍ଟ, ଏଠି ପେଷ୍ଟ, ଏଠି ଟମାଟୋ, ପିଆଜ କାଟି ତରକାରୀ ସିଝିଗଲା ବେଳୁ ଟାଇମ୍ ଲାଗିବ, ସେଥିପାଇଁ ମସଲା ରେଡ଼ି କରିଦିଏ। ଏଠି ଟମାଟୋ ପକେଇବେ, ଟେଷ୍ଟ ଲାଗିବା ପାଇଁ, କଲର୍ ଆସିବ, ତ ସେଥିପାଇଁ ମୁଁ ଟମାଟୋ ନେଇଛି। ଆସ ଏଇଠିକି, ପାଣି ପିଇଦବ ଆମନ। ମଟର ସିଝା ନେଇକି ଖାଉଥିଲା। କହୁଛି, "ପାଣି ମା, ପାଣି।" ସାଙ୍ଗମାନେ, ପିଆଜ ଆଉ ଟମାଟୋ ରେଡ଼ି ହେଇଗଲା ତରକାରୀ ପାଇଁ। ଆଉ ଦେଖନ୍ତୁ, ଖାଉଥିଲା ସୋଲା ସିଝା, ପାଣି ପିଇବ ବୋଲି ଦୌଡ଼ିକି ଆସିଛି। ନିଅ ପାଣି। ଜହ୍ନି ଦେଖନ୍ତୁ, ଶାଗ ଭାଜିମି, ଶାଗ ପକେଇ ଜହ୍ନି ଭାଜିମି। ସଜନା ଶାଗ ଆଣିମି, ଗଛ ଅଛି ଏଠି ପାଖରେ, ଦେଖେଇବା ଆପଣଙ୍କୁ। ମାମା, ସିଝା ଭଲ ହେଇଛି, ଟେଷ୍ଟ? ଖାଇଛ ନା ସବୁ? ସେ ଖାଲି ମୁଣ୍ଡ ଡୁଙ୍ଗୁଛି, ଆଉ କିଛି କହିବନି। ଆଉ ଭୋକ ହେଲାଣି ନା? ଭୋକ ହେଲାଣି? ମତେ ତ ଜୋରରେ ଭୋକ ଲାଗିଲାଣି। ଆଉ ସାଙ୍ଗମାନେ, ଲେଟ୍ ହେଇଗଲା ରୋଷେଇ କରିବା ପାଇଁ। କହୁଥିଲି ନା ଆଗ ଭିଡ଼ିଓରେ, ମାନେ ବିରି ପକା ହେଇଥିଲା, ସେଥିପାଇଁ ଲେଟ୍ ହେଇଗଲା ରୋଷେଇ। କାମ ତ ରୋଷେଇ ଚାଲିଲା, ଆଉ କେତେ ସମୟ ଚାଲିଛି, ତାପରେ ଖାଇବା ରୋଷେଇ କରିସାରିଲେ। ତ ଜଲ୍ଦି ଜଲ୍ଦି ରୋଷେଇ କରିଦେବା, ସେତେ ଜଲ୍ଦି ଖିଆ ହେବ, ଖିଆପିଆ। ଆଉ ଝିଅକୁ କହିଲାଣି ବି, ଝିଅ ଭୋକ ହେଲାଣି ତାକୁ, ତାକୁ ବି ଭୋକ ଲାଗିଲାଣି। ପାଣି ମାମା, ଘର ଢାଳନି, ଓଦା ହେଇଯାଉଛି ଘର। କଣଟା? ପକେଇ ଦେଉଛି ଯଦି କ'ଣ ବାହାରିଛି। ତା ସୋଲା ଭିତରେ କ'ଣ ବାହାରିଛି, କହୁଛି ମାମା, ଏଇଟା କ'ଣ? ଯାହା ଖାଇବ, ଯାହା ପକେଇବନି, ଢାଳିବନି, ଘର ଅପରିଷ୍କାର ହେଇଯିବ। ପକେଇବନି, ଅସନା କରନ୍ତିନି ଘର। ମୁଁ ଏଠି 3 ଘଣ୍ଟା ରଖିଦିଏ ମୁଁ ଶାଗ ଭାଜିବା ପାଇଁ। ଏଠି ବି ପକେଇବି ଶାଗରେ। ବୋଇତାଳୁ ପକେଇ ଭାଜିଲେ ସଜନା ଶାଗ, ସଜନା ଶାଗ, ସଜନା ନୁହେଁ ତ ସଜନା ଶାଗ ଭଲ ଲାଗିବ। ଆପଣମାନଙ୍କୁ କେମିତି ଲାଗେ ମୋତେ କମେଣ୍ଟରେ କହିବେ। ମୋତେ ତ ବହୁତ ଭଲ ଲାଗେ ବୋଇତାଳୁ ପକେଇ ଭାଜିଲେ। ତା ସହିତ କିଛି ଜହ୍ନି ବି, ଜହ୍ନି, ଭେଣ୍ଡି ଯାହା ବି ପକେଇ ଭାଜିଲେ ଭଲ ଲାଗେ ଖାଇବା ପାଇଁ। ପାଣି ଢାଳି ଦେଲ, ଗଲା ଆଉ ଘର ଓଦା ହେଇଗଲା, ପଡ଼ିବ ନା ସେଇଠି। ଆଉ ଫେର୍ ଦେଖିବା, ଆଉ ଅଳ୍ପ ଅଛି କାଟିବା ପାଇଁ, କାଟିବି। ତାପରେ ସଜନା ଶାଗ ବାଡ଼ି ପାଖରେ ନୁହେଁ, ରାସ୍ତା ପାଖରେ ଗୋଟେ ଗଛ ଅଛି ଆମର। ବଡ଼ ଗଛଟେ ଥିଲା, ଏବେ ତାକୁ ହାଣି ଦେଇଥିଲେ, ତା ଛୋଟ ହେଇ ମାନେ କଞ୍ଚେଇ ହେଇଛି, ଛୋଟ ଛୋଟ ଗଛ ଡାଳ ହେଇଛି, ଶାଗ ହେଇଛି, ଅଳ୍ପ ଆଣିବି ପୁଅ ଝିଅ କେହି ଖାଇବେନି, ବାପା ମା ଆମେ ଖାଇମୁ। ଆମେ 2 ଜଣ କେବଳ ଖାଇମୁ। ପିଲାମାନେ କେହି ଖାଇବେନି, ତାଙ୍କୁ ଭଲ ଲାଗିବନି ଶାଗ। କଟା ହେଇଗଲା ଦେଖନ୍ତୁ ପରିବା। ମୁଁ ଟିକେ ଏଠି ଦେଖିଦିଏ ସୁଜି ଦାନା। ସବୁ ସିଝିନି ଭଲସେ। ଦେଖନ୍ତୁ ସାଙ୍ଗମାନେ, ସିଝିନି ଭଲସେ, ଆଉ ଟିକେ ଟାଇମ୍ ଲାଗିବ, ସିଝି ଯାଉ। ଏଠି ସବୁ ଅଦା ରସୁଣ ପେଷ୍ଟ, ଏଠି ପିଆଜ କାଟିଦେଇଛି, ଏଠି ଟମାଟୋ ବାଛି ରେଡ଼ି କରିଦେଇଛି। ସିଝିଗଲେ ଖାଲି ବଘାରିବା। ଚାଲନ୍ତୁ, ଶାଗ ଆଣି ଯିବା। ମାମା, ଏଠି କ'ଣ କରୁଛ? ଦେଖନ୍ତୁ, ଗୋଟେ ପିଲା ଏଠି କ'ଣ କରୁଛି। ଶାଗ। ଆସ, ଶାଗ ଆଣିତେ ଯିବା। ମାମା, ରାସ୍ତା ଧନ, ଆସ। ସେ ଯିବନି, ମନା କରୁଛି। ଯିବ ନା? ଆଚ୍ଛା। ଯିବନି? ସେ ଘରକୁ ଯିବ। ଦେଖି, ସେ ଆଗେ ଆଗେ ଚାଲିଛି। ଦେଖନ୍ତୁ ରାସ୍ତା। ଜଲ୍ଦି ଜଲ୍ଦି ଚାଲ, ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି। ଦେଖନ୍ତୁ ଆମ ସଜନା ଗଛ, ଛୋଟ ଗଛଟେ ବହୁତ। ମାମା, ଖରା କାଟୁଛି, କାଟୁଛି ବହୁତ ଜୋରେ। ଦେଖନ୍ତୁ, ଏଇଟା ରାସ୍ତା ଆମର। ତ ଖରା ଜୋରେ, ମାନେ ଅନେଇ ହଉନି ଖରାକୁ। ଅଳ୍ପ ନେଇକି ପଳେଇବା। ଏଠି ଟ୍ୟାପ୍ ବସିଛି ଆମର, ପାଣି ରଖାହଉଛି। ଖରା ମାନେ କେତେ ଜୋରେ। ମାମା ନା, ପଳେଇ ଚାଲ, ପଳେଇ ଚାଲ, ପଡ଼ିଯିବ। ଗୋଟେ ପିଲା ଆସି ଭିତରେ କୁଆଡ଼େ ବସିଲାଣି, ହୋଇଗଲା। ଚାଲ, ସେତିକି ହେଇଛି। ଆସ। ସେ ଗୋଟେ ପଡ଼ିଯିବ ବୋଲି ମା ଧ କହୁଛି। ଆସ, ଧୀରେ ଧୀରେ ପଳେଇ ଆସ। ଦେଖନ୍ତୁ କେତେ କୁନ୍ଦୁରି ଗଛ ଅଛି। କି ଖରା ହଉଛି, କେତେ ଝାଳ ବୋହିଲା ସାଙ୍ଗେ ସାଙ୍ଗେ। ଉଫ୍। ଦେଖନ୍ତୁ, ଆସିଗଲା ଶାଗ। ଓକେ। ମାମା ନା, ଆସ ଏଠିକି। ତ ତାକୁ ଆଣି ରେଡି କରିଦେବା ଲୁଚିକି। ଏଇଠିକି ଆସ, ପାଣି ପିଇବ। ଶୋଷ ହେଲା ପୁଣି, ଖରାରେ ପଳେଇ ଆସିଲ, ସାଙ୍ଗେ ସାଙ୍ଗେ ଶୋଷ ହେଲା। ଶୁଣନ୍ତୁ ସାଙ୍ଗମାନେ, ସେ କ'ଣ କହୁଛି, ମୋ ତଣ୍ଟିରେ ଲାଗିଗଲା। କ'ଣ ଖାଉଥିଲା କି? ମଟର। ଦେଖନ୍ତୁ କ'ଣ କହୁଛି, ମଟର ଖାଉଥିଲା ତ ତଣ୍ଟିରେ ଲାଗିଗଲା। ସେଇଟା ପାଣି ଦରକାର। ପାଣି ଦେଇଥିଲି, କ'ଣ କଲ? ପାଣି ପିଅ। କେତେ ପାଣି ପିଉଛ ତମେ? ଗୋଡ଼ରେ ମାମା ପଡ଼ିବ, ଗୋଡ଼ରେ ପଡ଼ିଯିବ। ଲାଗନି, ଛାଡ଼, ଛାଡ଼। ଲାଗନି ଜମା କିଛି, ଚଗଲା ହୁଅନି। ପାଣି ପିଇ ଦେଇକି ବସ। ଦେଖନ୍ତୁ, ସେ ପିଲା କୋଉଠି ବସିଛି ଦେଖନ୍ତୁ। ତାକୁ ଜୋରରେ ଶୋଷ ହେଇଯାଇଥିଲା। ଖରାରେ ପଳେଇ ଆସିଲା ଶାଗ ଧରିକି, ମୋ ସାଙ୍ଗରେ ଯାଇଥିଲା ତ, ସେଥିପାଇଁ ତାକୁ ଜୋରରେ ଶୋଷ ହେଲା। କେତେ ଗରମ ଲାଗୁଛି, ଆଜି ବି ବର୍ଷା ହବ। ବହୁତ ଜୋରେ ଗରମ ଲାଗୁଛି। କିଏ ଖାଇବ ଶାଗ? ଖାଇବ ନା? ଖାଇବ ନା ଶାଗ? ଖାଇବ ନା? ଦେଖନ୍ତୁ ସାଙ୍ଗମାନେ, ତା ଗୋଡ଼ ହାତ ବି କାମ କରୁଛି। ସେ ଟମାଟୋ ପାଚାରିକି ଗୋଡ଼ ପୁରଉଛି। କହିଲା ବେଳକୁ ଶାଗ ଖାଇବୁ ନା, କିଛି ବି କହୁନି। ଶାଗ ଭାଇ ଭଉଣୀ ଖାଇବେନି। ତାଙ୍କ ପାଇଁ ମଟର ତରକାରୀ ହେଇଥିବ ତାଙ୍କର ପସନ୍ଦ ଜିନିଷ। ଛୋଟ ଛୁଆଙ୍କର ବା ତାଙ୍କର ମଟର ତରକାରୀ ଏସବୁ ମାନେ ହେଲା, ତେଲ ଭାଜି ଜିନିଷ ଏସବୁ ପସନ୍ଦ ତାଙ୍କୁ। ଆଉ ଯାହା କରିକି ଦେଲେ ବି ଘରର ତାଙ୍କୁ ଟେଷ୍ଟ ଲାଗିବନି, ସ୍ୱାଦ ଖାଇବେନି, ବହୁତ କିଛି ଖାଇବେନି ଛୁଆ। ତ ଏଟା ଖାଇମିନି, ସେଟା ଖାଇମିନି, କୌଣସି ବି ଖାଇହେବନି। ପାଣି ପିଉଛି, କେତେ ପାଣି ପିଉଛୁ? ଥଣ୍ଡା ହବ ମାମା। ଥଣ୍ଡା ହେଲେ ମେଡିସିନ ଖା ହଉଛି ନା? କିନ୍ତୁ ତାକୁ ଥଣ୍ଡା ଜୋରେ, ବାପା ଯେମିତି ଆସିଲେ କାନ୍ଦୁଛି, ମେଡିସିନ ଆଣ ବାପା, ମୋତେ ଥଣ୍ଡା, ନାକ ଫିଟୁନି। ଆଜି ଦେଖନ୍ତୁ ସାଙ୍ଗମାନେ କ'ଣ କରୁଛି, ମାନେ ପାଣି ବରାବର ଏଇଠି ମୁଁ ଦି ଥର ଦେଇ ସାରିଲିଣି, ପିଉଛି। କଥା କହିବନି ଏବେ, କଥା କହିବନି, ତାପରେ କଥା, ବାପରେ, କଥା କହିବାର ପୁରା ମାନେ ପାଟିର ବାଟୁଳି ବାଜିବନି, କଥା କହିବାର ଏକ୍ସପର୍ଟ। ପଳେଇଲା। ଲାଜ ଲାଗିଲା ତ, ଭିଡ଼ିଓଟା ହେଉଛି, ସେଥିପାଇଁ ସେ କ୍ୟାମେରା ଆଗରେ କିଛି କହୁନି, ଲାଜ ଲାଗୁଛି, ସେଥିଲାଗି ପଳେଇଲା। ସାଙ୍ଗମାନେ, ଆଉ ଅଳ୍ପ ଅଛି ଛିଞ୍ଚିବା ପାଇଁ। ତ ଏତେ ଜୋରରେ ଆଜି ଗରମ ହେଲାଣି, ଆଜି ତ ବର୍ଷା ନିଶ୍ଚିନ୍ତ ହବ। ମୁଁ ପୁରା ଝାଳ ବୋହିଲାଣି, ତାପରେ ଖାଇନି, ଏତେ ଜୋରେ ଭୋକ ଲାଗିଲାଣି। କେତେବେଳେ ରୋଷେଇ କରି ସରିବ ମୁଁ ଖାଇବି। ଭଗବାନ, ଭୋକରେ ପୁରା ମାନେ ପେଟରେ ମୂଷା ଦୌଡ଼ିଲାଣି ସେଇଭଳିଆ। ଆଉ ମଟର ଆସିଲା ଗୋଟେ, କହିଲେ ଆଉ ମଟର ଦିଅ। ହଉ ଦେବି, ଦେବି, ରୁହ ଟିକେ, ମୁଁ ଆଉ ଗୋଟେ ଡାଳ ରହିଲା ଶାଗ, ମୁଁ ଇଏ କରିଦିଏ, ଆଉ ମଟର ଦେମି, ଖାଇବ। ଆଉ ଭୋକ ହେଲାନି ନା? ହେଲାନି ନା ଭୋକ? ଭୋକଟା ହେଇନି ବୋଧେ, ଖାଇଥିଲ, ଭୋକ ହେଇନି ନାଇଁ? ଆଉ ଖାଇବନି କି ମାମା? ଆଉ ଖାଇବନି? ଦେଖନ୍ତୁ ସାଙ୍ଗମାନେ, ସେ କିଛି କହୁନି, କେବଳ ସେ କ୍ୟାମେରାଟା ଅନ୍ ଅଛି ବୋଲିକି କହୁନି, ନହେଲେ ଏତେବେଳୁ ସେ ଚୁପ୍ ନଥାନ୍ତା। ତ ସାଙ୍ଗମାନେ, ମୋର ସରିଗଲା ଶାଗ ଛିଞ୍ଚିବା, ବାପା ଟିକେ କାଟିଦେବେ। ଆଉ ଏପଟେ ତରକାରୀ ହେଇଗଲାଣି, ଦେଖୁନ ସିଝିଗଲାଣି। ସିଝିଗଲାଣି ଖାଲି। ମାମା, ଲାଗିବନି। ଆଁ, ତରକାରୀ ଘରେ ପଘାରି ଦେଲେ। ଦେଖନ୍ତୁ ସାଙ୍ଗମାନେ। ହାତ କଟିଯିବ, ତମକୁ କିଏ କହିଲା କାଟିଦେ? ଦେଖନ୍ତୁ, ଦେଖନ୍ତୁ, ମୁଁ କାଟିଲି, ସିଏ ବି ମାନେ ଆଉ କିଛି ଥିଲା, ତାକୁ କହିଲା ମୁଁ ବି କାଟିଦିଏ, ସିଏ କାହିଁ ରହିବ? ପନିକିରେ ଲାଗିବନି, ହାତ କଟିଯିବ ନା।